ດຽວມາເບິ່ງນຳກັນເນາະພີ່ນ້ອງເນາະ ເພາະວ່າເຫັນຫຼາຍໆຄົນນະ ເບິ່ງແວບແລກນະວ່າເປັນຄູໂບຕ້າ ET ຂອງປະເທດໄທພີ່ນ້ອງເອີຍ. ແຕ່ຄວາມຈິງນະ ມັນເປັນເຄື່ອງຂອງອັນນັ້ນພີ່ນ້ອງ ອີ່ຫຍັງເກາະ ໂກເດັນໂບ ເພິ່ນວ່າເນາະ ໂກເດັນໂບນີ້ເປັນຂອງຈີນ. ອ້າຍຫວຽດນາມລາວວ່າມື້ວານນີ້ເນາະ ຄືວ່າໄປປ່ຽນໝໍ້ນ້ຳນຳລາວເນາະ ເຄື່ອງນີ້ຄືເຄື່ອງໂກເດັນໂບ ເພິ່ນວ່າເນາະ. ຄືຫຼາຍໆຄົນເພິ່ນມາ ໂອ້ ມັນຄືຄັກແທ້ ມັນຄືກອບຄັກແທ້ ເພິ່ນວ່າ ເຮັດຄືຄັກ ເຮັດຄືອີ່ຫຍັງ ET ເພິ່ນວ່າ ຄູໂບຕ້າ ET ຄືຄັກຂະໜາດເລີຍ ເພິ່ນວ່າເນາະ. ແມ່ນ ຄືເພາະວ່າລຸ້ນບຸກເບີກເນາະ ຄູໂບຕ້າ ET ຄືວ່າຊ່ວງນັ້ນເນາະພີ່ນ້ອງເນາະ ຈັກແມ່ນຈັກປີເນາະ ບ່າວກ້ອງກໍບໍ່ຮູ້ ບໍ່ໄດ້ຫາຂໍ້ມູນຕົວນີ້ມາເນາະ. ເພິ່ນວ່າຄືກັນຄັກເນາະ ໂອ້ຍ ແບບລອກລຽນແບບກັນຄັກໂພດ ເພິ່ນວ່າເນາະ. ແຕ່ວ່າບ່າວກ້ອງບໍ່ຮູ້ວ່າຜູ້ໃດອອກກ່ອນເກີດຫຼັງກໍບໍ່ຮູ້ເນາະ. ອັນນີ້ແຫຼະພີ່ນ້ອງ ກໍເລີຍມາເວົ້າສູ່ກັນຟັງອີກຢ່າງໜຶ່ງເນາະພີ່ນ້ອງ ຈັບຈຸດໃດໄດ້ແດ່ເນາະ ຄືຈັ່ງຊີ້ເນາະພີ່ນ້ອງເນາະ. ແຕ່ບ່າວກ້ອງເຂົ້າໄປເບິ່ງເນາະ ຄູໂບຕ້າ ET ແບບອັນດຽວກັນເລີຍເນາະ ໂຕຕອນກັນເລີຍເນາະ ທຸກຢ່າງຄືກັນເບິດຊຸຢ່າງເລີຍ. ບໍ່ຮູ້ວ່າຈັກຊິເອົາອັນໃດໄປຈັບຈຸດ ແບບວ່າມັນຕ່າງກັນຫັ້ນນະ ຍັງບໍ່ຮູ້ຄືກັນເນາະ. ແຕ່ວ່າກໍຄືກັນເກືອບເບິດຊຸບ່ອນ ເພາະວ່າພວກອັນນີ້ ຄັນອັນວ່າມັນເພມັນຫຍັງເນາະ ເພາະອຸປະກອນມັນເພມັນຫຍັງອາດຊິປ່ຽນກັນໄດ້ເດີພີ່ນ້ອງ ຜົມວ່ານະ. ແຕ່ວ່າຄູໂບຕ້າ ET ເນາະ ລຸ້ນບຸກເບີກຂອງຄູໂບຕ້າເນາະ ຍຸກແລກໆເນາະພີ່ນ້ອງເນາະ ເຂົາເຈົ້າວ່ານີ້ມັນເປັນຂອງໂກເດັນໂບ ເພິ່ນວ່າເນາະ. ແຕ່ບໍ່ຮູ້ວ່າເຂົາເຈົ້າໄປເບິ່ງໃນຈຸດໃດ ແຕ່ວ່າຊ່າງເຂົາບອກຈັ່ງຊັ້ນເນາະ ບ່າວກ້ອງກໍເລີຍມາເວົ້າໃຫ້ພີ່ນ້ອງໄດ້ຟັງນຳກັນເນາະ. ເພາະວ່າຫຼາຍຄົນນະ ແວບແລກນະຊິບອກວ່າເປັນຄູໂບຕ້າ ET ເພິ່ນວ່າເນາະ ຫຼາຍໆຄົນ. ກໍເລີຍມື້ນີ້ກໍຊິມາເວົ້າສູ່ກັນຟັງຊື່ໆເນາະພີ່ນ້ອງເນາະ ຢ່າຊິພາກັນເຂົ້າໃຈຜິດເນາະ. ອັນນີ້ກໍຊິໄປປ່ຽນມາໃໝ່ ວັນນີ້ໝໍ້ນ້ຳປ່ຽນມາໃໝ່ພີ່ນ້ອງ. ນີ້ກໍຄືອັນເກົ່າເບິດເນາະ ຄູໂບຕ້າ ET ກໍຄ້າຍໆກັນເລີຍພີ່ນ້ອງເອີຍ. ບ່າວກ້ອງເຂົ້າໄປເບິ່ງເລີຍ ເຄື່ອງໂຕຜອມໆຄືກັນເນາະ. ເອົາຕາອອກນີ້ຄືເປະໆເລີຍເນາະ ເຮັດສີສັນຄືອັນດຽວກັນເລີຍເດ້ເນາະ. ແຕ່ວ່າຄືທຸກມື້ນີ້ເນາະ ມັນກະມີໂສມໃໝ່ອອກມາຫຼາຍເນາະ ຄູໂບຕ້າ. ອັນນີ້ກະມາອອກໃໝ່ມາຫຼາຍຄືກັນເນາະພີ່ນ້ອງເນາະ. ມັນກະຊິກອບໄລ່ເລ່ຍກັນມາ ເຂົາວ່າເຈົ້າໜ້າຄິງຄອງ ໜ້າອີ່ຫຍັງ ໜ້າແມງໝອກແມງມ້າໄປເນາະ. ທຸກມື້ນີ້ຄືເຂົາເຈົ້ານິຍົມໜ້າຄິງຄອງປະມານນີ້ແຫຼະ ທີ່ເຫັນກັນນະ ທີ່ມັນຈະມີຮູບອີ່ຫຍັງໃນນີ້ນະເນາະ. ເຂົາເຈົ້າວ່າເປັນເຄື່ອງຈີນເນາະ ຈັ່ງຊີ້ແຫຼະພີ່ນ້ອງເອີຍນີ້. ແຕ່ບໍ່ຮູ້ວ່າບ່າວກ້ອງຊິຈັບຈຸດຈັ່ງໃດເນາະ ມັນແຕກຕ່າງກັນໃນຈຸດໃດ. ແຕ່ວ່າຊ່າງເຂົາເຈົ້າເວົ້າວ່າເປັນຂອງຈີນ ເຂົາເຈົ້າວ່າ ເຮົາກໍມາເວົ້າສູ່ກັນຟັງເນາະ. ແຕ່ວ່າພີ່ນ້ອງເພິ່ນເຫັນ ບາງຄົນເພິ່ນເຫັນແວບແລກ ເອົ້າ ມັນເປັນຂອງອັນຄູໂບຕ້າ ET ນີ້ນາ ເຂົາເຈົ້າວ່ານະ. ບໍ່ແມ່ນນະພີ່ນ້ອງເນາະ ເປັນຂອງໂກເດັນໂບເນາະ. ເປັນຂອງຈີນເພິ່ນວ່ານະ. ນີ້ເຂົາເຈົ້າເບິ່ງອັນແນວໃດພີ່ນ້ອງ ເບິ່ງອັນນີ້ມັນບໍ່ ນີ້ ຫຼືເບິ່ງອັນໃດມັນ ແຕ່ວ່າມັນບໍ່ມີສັນຍະລັກ ບໍ່ມີ ກໍສັນຍະລັກກໍຊິເປັນແນວນີ້ຕົວະເນາະພີ່ນ້ອງເນາະ. ໂກເດັນໂບບໍ່ ເຂົາເຈົ້າເອີ້ນແນວໃດນີ້ ຮູບແບບນີ້ເນາະ. ນະ ຫາເບິ່ງນຳກັນ. ແຕ່ວ່າຊ່າງເຂົາບອກມາແນວນັ້ນເດີພີ່ນ້ອງເດີ ບ່າວກ້ອງກໍເວົ້າໄປຕາມຊ່າງເຂົາບອກ. ອັນນີ້ກໍຊຶມ ສາຍນ້ຳມັນມັນຊຶມພີ່ນ້ອງ ຕ້ອງໄດ້ປ່ຽນຍົກຕົວນີ້ອອກ ປ່ຽນຕົວນີ້ ຍົກຕົວນີ້ອອກ. ໝໍ້ອີ່ຫຍັງນີ້ ໝໍ້ກອງນ້ຳມັນບໍ່ໄດ້ເອີ້ນ ແມ່ນບໍ່? ດຳປື້ເລີຍ ໝໍ້ກອງນ້ຳມັນ ໝໍ້ກອງ ບໍ່ໄດ້ດູແລມັນປານໃດພີ່ນ້ອງ ມັນລຸຍ. ລົດສາຍລຸຍເນາະ ເຂົ້າປ່າເຂົ້າດົງ ແກ່ໄມ້ແກ່ຫຍ້າ ລຸຍ ຂີ້ຕົມຂີ້ຕອນ ລຸຍຢ່າງດຽວເນາະ. ນີ້ກໍຄືໝໍ້ກອງໃໝ່ ນ້ຳພີ່ນ້ອງ. ໂຕນີ້ຄືເປັນຢາງ ສະເພາະມັນຖືກເນາະ. ໂຕນີ້ເປັນຢາງເດີພີ່ນ້ອງ ໂຕນີ້ເປັນຢາງ ແຕ່ວ່າໂຕນັ້ນນະມັນເປັນ ເດ້ນີ້ ພີ່ນ້ອງ ສັນຍະລັກມັນນີ້ເປັນໂຕແນວນີ້ເດ້ນີ້ ຄືກັນເລີຍກັບຝານ້ຳມັນ ນີ້ ມັນຊິຄືກັນດຽວເບິດນັ້ນນະ ແມ່ນບໍ່? ນີ້ແບບນີ້ແຫຼະ ນີ້ ໂຕນີ້ ມັນຄືກັບທາງໜ້າ ເປັນພາສາຈີນເນາະ ເປັນພາສາຈີນ ບໍ່ຮູ້ວ່າເຂົາອ່ານກັນແນວໃດ. ນີ້ ເຫັນບໍ່ພີ່ນ້ອງ? ນີ້ ທຸກມື້ທາງລາວເຮົາມີແຕ່ສິນຄ້າຈີນຫັ້ນແຫຼະ ຜູ້ໃດມີທຶນໜ້ອຍກໍເອົາຂອງຈີນມາໃຊ້ ເພື່ອມີເງິນຊື້ຂອງໄທມາໃຊ້ເນາະພີ່ນ້ອງເນາະ. ເຮົາກໍນິຍົມໃຊ້ຂອງດີພຸ້ນແຫຼະເນາະ ເພາະວ່າຂອງໄທບັດທົນທານເນາະ ໃຊ້ຕໍ່ອາຍຸໄປໄດ້ຕະຫຼອດເນາະ ຍາວນານເລີຍ. ແຕ່ວ່າຂອງຈີນກໍເຈັບປ່ວຍງ່າຍ ແຕ່ວ່າບາງຄົນກໍໃຊ້ດີຄືກັນເນາະ ດູແລ ບາງຄົນໃສ່ໃນການດູແລມັນ ມັນກະຢູ່ໄດ້ດົນຄືກັນເນາະ ຂອງຈີນກໍໄດ້ ໄລຍະເວລາການໃຊ້ງານ ຮອດລູກຮອດຫຼານຄືກັນ ບາງຄົນນະ ບາງຄົນກໍໄດ້ຍໍອອກ ໄດ້ຊື້ເຄື່ອງໃໝ່ມາໃສ່ເນາະ ຄືວ່າຊື້ເຄື່ອງໄທມາໃສ່ກໍດີເນາະ. ຄືປັດຈຸບັນນີ້ ປາດໂທ້ ເຫັນໃນສື່ໂຊຊຽວເນາະ ໃນເພຈໃນຫຍັງເນາະ ເຂົາເຈົ້າພາກັນໂຄສະນາຂາຍເຄື່ອງມືສອງຂອງຄູໂບຕ້າອີທີນະ ລຸ້ນເກົ່າ ແຕ່ວ່າເຂົາເຈົ້າມາປ່ຽນໂສມປ່ຽນຫຍັງໃຫ້ ປ່ຽນອຸປະກອນຕ່າງໆນານາໃຫ້ມັນເປັນ ໃຊ້ງານໄດ້ແບບ 100% ຫັ້ນນະ ຄືຂອງດີແຮງ. 10,000 ກວ່າບາດພີ່ນ້ອງເອີຍ 10,000 ກວ່າບາດ 20,000 ນີ້ ປາດ ແຈ່ມໆເລີຍເນາະ. ແຕ່ວ່າມີເງິນຍົກໂຕນີ້ອອກ ເອົາໃສ່ ເອົາເຄື່ອງໂຕນັ້ນມາໃສ່ ຄັກປານຫຍັງເນາະ. ພີ່ນ້ອງຄິດວ່າຈັ່ງໃດເນາະ? ແຕ່ບາງຄົນເພິ່ນແນະນຳໃຫ້ໄປຊື້ຝັ່ງໄທເລີຍເນາະ ຄ່າຈັດສົ່ງອາດຊິບໍ່ແພງເນາະພີ່ນ້ອງເອີຍ ເຮົາຊື້ແຕ່ນີ້ມັນເດ້ ເຂົາເຈົ້າກໍເຫັນເຂົາເຈົ້າສົ່ງມາຢູ່ເນາະ ເຫັນເຂົາເຈົ້າສົ່ງມາລາວຢູ່ແຖວສະຫວັນນະເຂດ ແຖວອັນວຽງຈັນ ແຕ່ວ່າແຖວຄຳມ່ວນເຮົາ ເຮົາບໍ່ທັນຮູ້ຄືກັນເນາະ. ນີ້ແຫຼະພີ່ນ້ອງ ໄຄແຕ່ແນ່ ແຕ່ວ່າເຄື່ອງມັນກໍແຮງຢູ່ເດ້ ເຄື່ອງມັນຍັງແຮງຢູ່ເດ້ພີ່ນ້ອງ ເຄື່ອງມັນນີ້ຊັດຈວກໆຢູ່ດອກເນາະ ເວົ້າເລື່ອງເຄື່ອງຈີນ ຈວກໆເລີຍແຫຼະ ແຕ່ວ່າຂອງໄທມັນບັດສຽງນຸ້ມວ່າແລ້ວກໍໄດ້ ສຽງນຸ້ມ ສຽງມັນແໜ້ນເດ້ເນາະ ການໄລຍະໃຊ້ງານມັນກໍ ໂອ້ ຍາວນານ ບາງຄົນກໍວ່າເນາະ. ເອົາ ນີ້ແຫຼະພີ່ນ້ອງ ແລ້ວວ່າເຮົາເຫັນມັນນີ້ເນາະ ມັນກໍຄືອີ່ຫຼີເດ້ແຫຼະພີ່ນ້ອງເນາະ ມັນກໍຄືອີ່ຫຼີເດ້ ຄູໂບຕ້າອີທີນະ ຄູໂບຕ້າອີທີ ແຕ່ອັນນີ້ບໍ່ແມ່ນເນາະພີ່ນ້ອງເນາະ ອັນນີ້ເປັນໂກເດັນໂບເນາະ ໂກເດັນໂບຂອງຈີນເນາະ ກໍຄືອັນປ່ຽນ ອັນນີ້ກໍເປັນໂກເດັນໂບເນາະ ຖາມອ້າຍຫວຽດເຂົາ ເມື່ອວານຄືວ່າເຂົາ ບ່າວກ້ອງກໍຖາມລາຍລະອຽດເຂົາຢູ່ເນາະ ເຄື່ອງນັ້ນເປັນເຄື່ອງອັນນັ້ນອັນນີ້ ເຂົາກໍບອກມາເນາະ ມັນກໍຂຶ້ນກັບຊ່າງແຫຼະ ຊ່າງເຂົາກໍຄືບໍ່ຕົວະດອກເນາະ ເຂົາກໍຮູ້ຈັກດີແລ້ວ ເຂົາຈັ່ງເອົາອຸປະກອນມາປ່ຽນໃຫ້ໄດ້ເນາະພີ່ນ້ອງ. ສາຍພານ ເອົ້າ ພີ່ນ້ອງ ປະມານນີ້ເນາະພີ່ນ້ອງເນາະ. ຄັກຢູ່ບໍ່? ເຫຼືອປ່ຽນອັນນີ້ແລ້ວບໍ່ຕອນນີ້ເນາະພີ່ນ້ອງເນາະ ຄືວ່າອັນນີ້ໜ້າຊິຮົ່ວ ຮົ່ວຈັກບາດອີກອັນນີ້ ມີເງິນມີຮອນຈັ່ງວ່າກັນໃໝ່ໂຕນີ້. ລອບເລັ່ງກໍຍັງເຕັມໄມ້ເຕັມມືດີເດີພີ່ນ້ອງ ຖືວ່າບໍ່ທັນເກົ່າອີ່ຫຍັງມາກມາຍເນາະ ລອບເລັ່ງຍັງດີ ລອບເລັ່ງເຕັມມືໂລດນະ. ໂອ້ ຢາງຮົ່ວບໍ່ຫຍັງ. ເອົ້າ ພີ່ນ້ອງ ກໍສະຫຼຸບກັນມື້ນີ້ເນາະ ກະເຄື່ອງນີ້ບໍ່ແມ່ນເຄື່ອງຂອງຄູໂບຕ້າອີທີເນາະ ຄືເຮົາມາເວົ້າສູ່ກັນຟັງ ມາຊີ້ແຈງກັນຈັ່ງຊີ້ ເພາະວ່າຫຼາຍຄົນເພິ່ນແວັບແລກເຫັນຫັ້ນນະ ຄິດວ່າຄູໂບຕ້າອີທີເນາະ. ເອົ້າ ນີ້ບໍ່ແມ່ນພີ່ນ້ອງ ເປັນຂອງໂກເດັນໂບເນາະ. ເຄື່ອງປະມານເຄື່ອງຫຍັງນີ້ ເຄື່ອງເກົ່າບໍ່? ປະມານເຄື່ອງເກົ່ານີ້ພີ່ນ້ອງ ຄິດວ່າປະມານເຄື່ອງເກົ່າເນາະ ແຮງບໍ່ທັນປານໃດເນາະ ປະມານເຄື່ອງເກົ່ານີ້ແຫຼະພີ່ນ້ອງ ໂຕນີ້. ເອົາ ໂອເຄພີ່ນ້ອງເອີຍ ຂໍຝາກຕິດຕາມບ່າວກ້ອງນຳແດ່ເດີ.